ມີແຕ່ເຫັດເຜິ້ງຂາວງາມໆ ຈ້າພີ່ນ້ອງ ກຳລັງງາມເລີຍ ເບິ່ງນີ້. ໂອ້ຍ ຕາສະອອນພີ່ນ້ອງເອີຍ ເບິ່ງນີ້ ດອກອ້ວນໆ ມີແຕ່ງາມໆ ນີ້ ນີ້ ຄັກອີ່ຫຼີ ມີແຕ່ເຫັດເຜິ້ງຂາວພີ່ນ້ອງ ງາມແທ້ງາມຫວານເລີຍ. ໂອ້ຍ ກິນເຂົ້າອີ່ມໂພດ ຄັບທ້ອງເດ້. ມາແຕ່ຫາເຫັດ ຫິວເຂົ້າແຮງ ຄັບເບິດທ້ອງເລີຍນະ. ມາແຕ່ຢາກເຂົ້າແຮງ ມາແຕ່ຫາເຫັດ. ໂອ້ຍ ອັ່ງເບິດທີ່ບາດນີ້. ສະບາຍດີເດີພີ່ນ້ອງ ທັກທາຍສະບາຍດີພີ່ນ້ອງ ເຊັ່ນເກົ່າເຊັ່ນເຄີຍພີ່ນ້ອງເອີຍ. ສະບາຍດີເບິດສູ່ໝ່ອງສູ່ບ່ອນ. ມື້ນີ້ຝົນບໍ່ຕົກລິນໄດ໋ມື້ນີ້ ເພາະວ່າຕົກແລ້ວຄືນນີ້. ຂູດຕີນ ຂູດຕີນເຫັດເຜິ້ງພີ່ນ້ອງ. ມາແຕ່ຫາເຫັດເຜິ້ງພີ່ນ້ອງ ເຫັດເຜິ້ງເຂົ້າ. ມີແຕ່ດອກຈູມຈຸບິຈິບິປານອີ່ຫຍັງແທ້. ຫື? ພໍ່ໃຫຍ່ ເອົາໄປໃສເຫັນບໍ່? ບໍ່ນະ. ແນມໄປຄືບໍ່ເຫັນຍາຍບໍ່? ບໍ່ເຫັນໃຜນະ. ເຫັນຂີ່ລົດ ຈັກຂີ່ລົດໄປທາງໃດ ບໍ່ໄດ້ແນມບໍ່? ຂີ່ກັບໃຜແດ່? ບໍ່ປິດຮ້ານໄວ້ ບໍ່ມີຜູ້ເບິ່ງນະ. ແນມໄປຄືບໍ່ເຫັນນອນຢູ່ໃນຕະຫຼາດ. ບໍ່ມີໃຜ ຫາໝໍບໍ່? ຈັກ ຄືແມ່ນຈີຫຼີຢູ່. ເຫັດເຜິ້ງຂາວ ເຫັດເຜິ້ງຂາວໃຫຍ່ເລີຍ. ນີ້ສີແດງ ເຫັດເຜິ້ງຈ້າພີ່ນ້ອງ ເຫັດເຜິ້ງ ເຫັດເຜິ້ງ. ໂຕໃດຊິຖືກກວ່າກັນ ເຫັດເຜິ້ງຫຼືເຫັດເຜິ້ງ? ມື້ເຊົ້ານີ້ພໍ່ໃຫຍ່ລາວກໍໄປນາໄດ໋ ຕອນເຂົາອອກ ລາວໄປຈອບພໍ່ເຖົ້າເມືອງ. ລາວໄປຈອບພໍ່ເຖົ້າເມືອງ ເຫັນຢູ່ນາ. ດຽວນີ້ ຕອນຂ້ອຍຊິໄປຫາເຫັດນີ້ ມີແຕ່ງາມໆເນາະ. ນີ້ ຄັກອີ່ຫຼີ. ໃຜວ່າພວກເອງເວລາຊິຂອງພອນນີ້ ໃສ? FC ເຈົ້ານັ້ນນະ. ເພງຫຍັງ? ເຈົ້າໃຫ້ເຂົາຂໍມາ. ເພງຫຍັງ? ເອີ້ນອ້າຍອີ່ຫຍັງເກາະ? ເອີ້ນອ້າຍຊິກອງພອນ. ເພງຫຍັງ? ເອີ້ນອ້າຍຊິກອງພອນ. ຈາກໄຊຍະພູມ ບໍ່ມີດອກ ແຕ່ກ່ອນ ເອີ້ນອ້າຍຊິກອງພອນ ມັນຈະຄົນຕາຍເທົ່ານັ້ນນະ. ຈະເມັ້ນໃຫ້ບໍ່ໄດ້. ເຈົ້າຄິດຫຍັງວະ ຄິດມັນປ່າເຂົ້າປ່າ ບໍ່ມີເດີເພງນີ້ ແຕ່ວ່າ ຈາກໄຊຍະພູມ. ຊິໄດ້ທີ່ໄຊຍະພູມ ໄກບໍ່? ບ້ານສະຍັງ. ໂອ້ຍ ນັ່ງສຽງຍາກຈັກໜ່ອຍ. ເລາະໂຄກຫາເຫັດເຜິ້ງ. ອໍ ງາມອີ່ຫຼີ ມີແຕ່ງາມໆ ພີ່ນ້ອງ ກຳລັງບານເຄັ່ງ. ນີ້ດອກຈູມ ກຳລັງດີ. ຄັນຜູ້ສາວກໍປະມານສາວຂຶ້ນໃໝ່ພີ່ນ້ອງເອີຍ 14 15 ວ່າຊັ້ນ. ພໍດີອ່ອງຕ່ອງ. ພໍດີອ່ອງຕ່ອງ. ຈູມໜ້ອຍ ກຳລັງກໍດໍ ອີ່ຫຍັງກໍດໍ. ເຫັດກໍມີກໍດໍ. ເອົາປາເລາະ ເພາະແຕ່ເຫັດເຜິ້ງພີ່ນ້ອງ ເຫັດອັນອື່ນຍັງເພາະ ມັນຍັງບໍ່ອອກ ເຫັດຢ່າງອື່ນມັນຍັງບໍ່ອອກເດ້ ອອກແຕ່ເຫັດເຜິ້ງເຂົ້ານີ້ແຫຼະ. ເຫັດເຜິ້ງເຂົ້າມັນກຳລັງອອກງາມໆເລີຍ ນີ້ ມີແຕ່ງາມໆ ມື້ນີ້ພີ່ນ້ອງ. ມີແຕ່ດອກນ້ອຍໆ ກຳລັງງາມ. ຕອນໄປນີ້ບໍ່ໄດ້ຖ່າຍຄລິບພີ່ນ້ອງເອີຍ ເພາະວ່າຕົ້ນໄມ້ມັນປຽກ. ຕອນເລາະກໍເລີຍບໍ່ໄດ້ຖ່າຍໃຫ້ພີ່ໃຫ້ນ້ອງເບິ່ງ. ແຕ່ງາມໆເລີຍ ຫອມ. ຕອນນີ້ເຮົາກໍແກງລຽບຮ້ອຍຈ້າພີ່ນ້ອງ. ໜ້າຕາເຫັດເຜິ້ງກໍຊິປະມານນີ້ ມີແຕ່ເຫັດເຜິ້ງເຂົ້າເດ້ພີ່ນ້ອງ. ຄັນເຫັດເຜິ້ງແດງອັນແບບໜຶ່ງນະ ນ້ອງມາຍບໍ່ກິນພີ່ນ້ອງເອີຍ. ຄັນເຫັດເຜິ້ງອັນນີ້ນະ ນ້ອງມາຍກິນ ເພາະວ່າມັນຫຍ້ຳກຶດໆໆໆ ລົດຊາດມັນກໍຊິຫອມຄືເຂົ້ານີ້ເດ້ພີ່ນ້ອງ. ຊົມເຂົາເຈົ້າວ່າເຫັດເຜິ້ງເຂົ້າເດີຈ້າພີ່ນ້ອງ. ສຸກລຽບຮ້ອຍຈ້າຕອນນີ້. ໂອເຄເດີຈ້າພີ່ນ້ອງ ມານີ້ກໍນ້ອງມາຍຂໍຈົບຄລິບໄວ້ສາກ່ອນເດີ. ຝາກກົດໄລ ກົດແຊ ກົດຕິດຕາມຊ່ອງນ້ອງມາຍ ເພື່ອເປັນກຳລັງໃຈທຳຄລິບຕໍ່ໄປ. ຖ້າພໍ້ກັນໃໝ່ຄລິບໜ້າເດີຈ້າພີ່ນ້ອງ. ສະບາຍດີເດີຈ້າ.